ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 20 ማርስ ሰነት 2024 ዱሉይ ለሀለ አክባር ልቀርብ እግልኩም አድም አብሐሪሽ አና። ከክመ ልሙድ አርእስ አክባር። ርኢስ ኢሳያስ አፈወርቂ አስክ ርኢስ ቭላድሚር ፑቲን ልእከት አሰናይ ነድአ። 36 ሰነት ዝክረት መትደውሻሽ ናደውዝ ወተሕሪር መዲነት አፍዐበት ዘከረት። ዲብ ምዴርየት ሀይኮታ ዝላም ድቅብት መደረት ዲብ መምተለካት ወአዳም አጅሬት። አሜሪካ ፊራር ዐስከርየት ዩክሬን ዲብ ብቆት ትትካረ ክምሰል ህሌት ሸከ ህሌት። ጅምሁርየት ቻይና ለአዋሽደይ አሜሪካ ዲብ ቅድየት በሐር ግብለት ቻይና አትዐገበት። ቻይና ዲብ ሕፍዝ ወሬሕ ለትከድም ሳተላይት ነድአት። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ አስክ ርኢስ ቭላድሚር ፑቲን ልእከት አሰናይ ነድአ። ርኢስ ኢሳያስ አፈወርቂ፣ ርኢስ ቭላድሚር ፑቲን እግል ሓምሰይት ውካን ዲብ ሕርያን ረአሰት ፈደሬሽን ሩስያ ሰበት ተዐወታ ልእከት አሰናይ ለነድአ ዲቡ። ርኢስ ኢሳያስ እብ ስሜት ሕኩመት ወሸዕብ ኤረትርያ ክምሰልሁመ እብ ስሜቱ ዲብለ ነድአያ ልእከት እለ ዐውቴ እላ ተአምርተ ናይላ ዲብ ኩሉ መጃላት ፈደሬሽን ሩስያ ዲብ ወክድ ረአሰት ርኢስ ፑቲን ለሰጀለተ ዐቦት ወተጠውር ክምሰልቱ ሐበረ። ርኢስ ኢሳያስ ዲባ ልእከቱ እለ መናሰበት እላ ዲብ ፍንጌ ኤረትርያ ወፈደሬሽን ሩስያ ለጸንሐት ምስንዮት ወመትሰዳዳይ ዲብ አተራድ እበ ዎሮት እንክር፣ መሳዋት ለቡ ወሕሉል ለለመጽእ ንዛም ካርጅ እግል አስበቆት ድወል ግብለታይ ገለብ ዐለም ወድያሁ ለህለያ ካድም ህዬ እበ ካልእ እንክር ሐዞት ዛይደት ክምሰል ተህለ እግሉ ዳምን ክምሰልቱ ዲብ ወዴሕ እግል ርኢስ ፑቲን ሰርገል ወዓፍየት እግል ሸዐብ ሩስያ ህዬ ሰላም ወመትቀዳም ተምነ። ርኢስ ፑቲን ምን ዮም 15 አስክ ዮም 17 ማርስ ሰነት 2024 እተ ለገብአ ሕርያን ረአሰት ፈደሬሽን ሩስያ 88 ምእተይት ተስዊት እንደ ረክበ፣ እግል ሓምሰይት ኢነቱ ቱ ክም ርኢስ ናይነ ደውለት እንደ ገብአ ሕሩይ ለሀላ። ዝክረት 36 ሰነት መትደውሻሽ ጀብሀት ናደው እዝ ወተሕሪር መዲነት አፍዐበት ማለ 19 ማርስ እብ ነያረት ዲብ መዲነት አፍዐበት ተዐየደት። ተፋሲል እሊ ከበር ምን መሐመድ ሪስ መሐመድ እግል ልትቀደምኩም ቱ። ዝክረት 36 ሰነት መትደውሻሽ ናደው እዝ ወተሕሪር መዲነት አፍዐበት ዲብ ዮም 19 ማርስ ዲብ መዲነት አፍዐበት እብ ውቅል ነያረት ተዐየደት። ለዲብ መዲነት አፍዐበት ለገብአ እሕትፋል እብ አሴራር ጄሽ፣ ሸዐብ ወደረሳ ክምሰልሁመ፣ እግለ ታሪካይ ምስተንክር እበ ለርኤ ስቅራታት ክምሰልሁመ እብ ዓዳት ወፈን ጋምል ዐላ። ዲብለ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ረዘኔ አዶናይ፣ ቅያደት ጄሽ ውብ አላፍ ለልትዐለብ ሸዐብ ለሻረከ እቱ እሕትፋል፣ እብ ስሜት ልጅነት ዓያድ ለትቀደመት ከሊመት፣ መትደውሻሽ ናደው እዝ ዔጻት ንዛም እስትዕማር ደርግ እንደ ገርደማ ባብ ሕርየት ለከስታ ክምሰል ዐላ እንደ አሸረት፣ እት ክል ሰነት ለትገቢእ ዝክረት፣ እግለ ምስተንክር ወዐጃይብ ለሸቃ ሕሽመት እንደ ሀበት፣ ታሪክ ዲብ አግማም እግል ሓለፎቱ ለአመማ ክምሰልቱ ሸርሐ። ሙዲር ምዲርየት አፍዐበት አሰይድ አሕመድ መሐመድ ኑር ረጀብ እብ ጀሀቱ፣ ለእሕትፋል ዮም ዓመት ዲብ ፍንቲት ታሪካይት መርሐለት ልትፈቀድ ክምሰል ሀላ እንደ አሸረ፣ ሸዐብ ኤሪትርያ ውሕደቱ ወመስኩበቱ እንደ ሐፍዛ፣ ሰላሙ ወስያደቱ እንደ አድመና፣ ዲብ ክሉ መጃላት እብ ደቅብ ናይ ስሙድ ዓዳቱ ወዐውቴሁ ለአከደ እቱ ወክድ ምን ገብአ፣ ፍንቲት ክምሰልቡ ወደሐ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ህዬ፣ ቀደም 36 ሰነት እግል ለሰጀላ ምስተንክር ዐውቴ እንፈቅድ እቱ ለህሌነ ወክድ፣ እግል ዐማር ንትበገስ እታ ለህሌነ ኢነትማ ክምሰልታ እንዴ ሐበረት፣ ዲብ እሊማ ምስተንክር ክምሰል ልትሸቄ ወልትደገም ዳምነት ክምሰልታ አከደት። ጀብሀት ሸዕብየት ተሕሪር ኤሪትርያ ምን ዮም 17 አስክ ዮም 19 ማርስ 1988 እበ ሀረሰዩ ህጁም፣ እግለ እግል ዝያድ 20,000 ጄሽ ወቅያስ ለአለቡ ዘበናይ አስለሐት ወውላድ ሶቬት ጌምየት ለዐለው እግሉ ናደው እዝ፣ ዲብ ቀበት 48 ሳዐት ክምሰል ደውሸሸዩ ለልትፈቀድ ቱ። ሐምደከ መሐመድ ሪስ መሐመድ። ዲብ ምዴርየት ድባርወ ለሀላ መሻርዕ ሐርስ ዐዲ ሀሎ ወሐልሐሌ እግል አላፍ መዋጥኒን አብካት ሽቅል ካልቅ ከምሰል ሀላ ሙዲር ምዴርየት ድባርወ ሐበረ። አሰይድ ፍረወንጌል ተክለሃይማኖት እግል ኤሪና እተ ለሀበየ ሐብሬ፣ ዲብለ መሻርዕ ምን ደገጊት ዐዲ ሀሎ፣ ዛውል፣ ዐዲ ሸረፈቶ፣ ድባርወ፣ ገዘላምዛ፣ ተረ እምኒ፣ ዐዲ ሎጎ፣ እላባ ወዐዲ ገዴ ለመጸው 80 ምእተይት አንሳት ለልትረከበ ዲቦም ሐድ 3000 ለገብኦ መዋጥኒን ምስል ዐማር ሐምሌ ወፍሬታት ክምሰልሁመ ወጀዶት ዐለፍ ሐጃሙስ እተ መስል ወራታት እንዴ ትፈረረው አርወሐቶም ክምሰል ቀድረው ወድሐ። መስኡል መአሰሰት ተዋብ ንዋይ ወአዝረአት ሜጀር ክብረአብ አብርሃም እብ ጀሀቱ፣ ዲብ ፈይሕ መጽእ ለሀላ መሽሮዕ ተዋብ ሐጃሙስ ሐልሐሌ፣ ምን ለድዋራት ለመጸው 1638 አንሳት ለብእቶም፣ 1865 መዋጥን እግሎም በክት ሽቅል ካልቅ ክምሰል ሀለ ወደሐ። በክት ሽቅል ለአትደመነ እግለን አዋልድ አንሳት፣ እብ ጀሀተን ሕኩመት ለሀበተንቱ አብካት ሽቅል፣ ዔማት እተይ እቅትሳድ እንደ ገብአ እግለን፣ ተጃርብ ዐማር ሐምሌ ወፍሬታት ደርሰ ምኑ ክምሰል ህለያመ ወደሐያ። እት አቅሊም ምግብ አንፋር ክፈል ዴሽ ሸዐቢ በራጊድ 15 ወ21 ምስል ሸሪከት ብናእ ሰገን ወውሕደት ነዳፈት እዳረት አቅሊም ምግብ እብ መትዓዋን ማሌ 19 ማርስ ዲበ ሐረት እስብዳልየት መርጀዕየት ኦሮታ ርሒብ ወራታት ነዳፈት ወደው። ዲብለ ሽቅል እግል መትፈርረት ሰዳይት ዐባይ ለወደያ ሰለስ ዐበይ መካይን ሽሕነት፣ ሰለስ ሬፍዐት ቢዶኒታት ግማመት ወሐቴ ለትጸርግ መኪነት ክምሰል ሻረከያ መስኡል ውሕደት ሙፋር እስብዳልየት መርጀዕየት ኦሮታ አሰይድ ሐዲሽ አፍወርቂ ሐበረ። ቅያዳት ውሕዳት ዴሽ ሸዕቢ እብ ጀህቶም ዲብለ ሽቅል ለሻረከው አንፋር ዴሽ ሸዕቢ፣ አንፋር ውዛረት ዓፍየት፣ አንፋር ውዛረት ተዕሊም ክምሰልሁመ መፈውድየት ዓዳት ወርያደት ወሸባብ ርያድይን ክምሰልቶም ወለሽቅል ህዬ ሰኒ ክምሰል ተመ ሐበረው። ለትሰርገለ ሽቅል ኬወ ክፋል ናይለ ነዳፈት ወሰፋየት መአሰሳት ዓፍየት እንደ ተአከደት፣ ዓፍየት መዋጥኒን እግል አድመኖት ለገብእ ካድም ክምሰልቱ ለሐበረው ሰብ ምህነት ለትነስአት መባደረት ሐመደው። ሕማም ስከሪ 80 ምእታይት እብ ንዝምት ገበይ ሙነት፣ 20 ምእታይት ህዬ እብ ንዝምት ሐረከት ገሮብ እግል ንዳፍዕ ምኑ ክምሰል እንቀድር፣ መስኡል መሕበር ሐማይም ስከሪ ኤሪትርያ ዶክቶር ገይትኦም መብራህቱ ሐበረ። እተ ምስል ኤሪና ለወደያ መቃበለት ለአግዳ አሻይር ሕማም ስከሪ፣ ፈተር፣ ሕውነ ገሮብ፣ ብዝሐ ሽን፣ ጽሚእ ወስቅም ለአከምክም ክምሰልቱ ለሐበረ ዶክቶር ጎይትኦም፣ ዲብ ዐድና ዝያድ 100,000 ለገብኦ ሐማይም ስከሪ ክምሰል ህለው፣ እት ሐን መሕበር ወጠን ሐማይም ስከሪ ለአትከምከመው ላኪን 15,000 ሌጠ ክምሰልቶም ወደሐ። ሕማም ስከሪ፣ ጀልጠት፣ ዐወር፣ ሕማም ልብ፣ ድዕፍ ወራታት ከንከላዊ ወመትቀራጭ እገር ክምሰል ለአተለ ለሐበረ ዶክቶር ጎይትኦም፣ ውዛረት ዓፍየት ፈድለት ወዲ ለሕሌት ትሉሉይ ጸገም ለለዐዴ ሕማማት እብ ዓመት፣ ቲቢ፣ ኤችአይቪ፣ ኤድስ፣ እንካኒፎ ወፖልዮ ህዬ ፍንቱይ ዲብ ሐን መራቀበት ለአተ ዲብ ሀላ፣ ለዳይም ሕማማት ስከሪ ወጨቅጥ ደም ላኪን ዲብ ወስኮ መጽኦ ክምሰል ህለው ሐበረ። ሕማም ስከሪ እቡ ሕሙም ክምሰል ሀላ እብ ፍሑስ ሕክምና ለአከደ ነፈር፣ ምንለ እብለ ሕማም ለተሌ ነሳይብ እግል ልድሐን ደዋሁ እብ ዋጅብ እግል ልታቤዕ፣ ሜዛን ገሮቡ ህዬ እግል ልራቅብ፣ ዲብ ደሙ ለሀለ ቅያስ ስከር እግል ልራቅብ ህዬ መታብዐት ሰኔት እግል ሊዴ እት ለአትፋቀደ ዶክቶር ጎይትኦም፣ እት ክል ምዕል ናይ 30 ደቂቀት ንዝምት ሐረከት ገሮብ ዲብ ወዴ፣ ምን ብላዕ ስከር፣ ሽቤሕ ወጬወት እግል ልትሓፈዝ ምህም ክምሰልቱ አትፋቀደ። ሕኩመት ኤረትርያ እግል ሐማይም ስከሪ ደወ እብልሀ ክምሰል ተህይብ፣ እሊ ህዬ እግል ኤረትርያ ዐድና መሰል ሰኔት ናይለ ድወል ብዕድ ዶል ምስላ ብዕድ ድወል ዶል ለኢነትመጣውረ መሰል ሰኔት ምንላ ክም መሰል ሰኔት ምንላ ልትዘከር ድወል ክምሰልተ እንደ ሐበረ፣ ሐማይም ስከሪ እላ እንደ ፈሀመው፣ ዲብ መታብዐት ዓፍየቶም ሕሱራም እግል ልግብኦ ትፋና። እት ዐለም 405 ሚልዮን ሐማይም ስከሪ ክምሰል ህለው ተቃሪር ዓፍየት ወዴሕ። ዲብ ምዴርየት ሞልቂ ምን ዮም 8 እስክ 10 ማርስ ለገብአት ሳምን ዓዳት ወርያደት ክዝንት መቅደረት ደረሳ ለትርኤት ዲባ ወተጃርብ ለትባደለው ምነ መናሰበት ክምሰል ዐለት ሸርሐ። ዲብለ ሳምን መጥመጦር ናይለ ጅግራታት ዓዳት ወርያደት አሽቃል ምህዞ ወለልአደርስ በራምጅ ክምሰል ቀደመ ለሐበረ መስኡል ውሕደት ዓዳት፣ ርያደት ወዓፍየት መምህር ተስፋይ ገብረንጉስ፣ ደረሳ ናይ ተጃርብ አምሮም ዲብ ፍዕል ለአርአው ዲበ መናሰበት ክምሰል ዐለት አከደ። መስኡል መክተብ ተዕሊም መምህር ሕያቡ ገይትኦም እብ ጀህቱ፣ ለእብ ደረጀት መዳርስ እንደ አንበተት እብ መሻረከት ዕዉታት መዳርስ ወደረሳ እብ ደረጀት ምዴርየት ለገብአት ሳምን ሰቃፈት ወርያደት፣ ክፋል ስታት አካዳምያይ ሖል ክምሰልተ እንደ ሐበረ፣ ደረሳ ወመስኡሊኖም ለአርአዉ ናይ ጅግረ ምራድ ሰኒ ሐመደ። ሳምን ደረሳ ዲብ መትወራራስ ሰዋልፍ ክምሰልሁመ አተረዶት ወራታት ርያደት ወምህሮ ለህሌት እግለ ተረት ውቅል ክምሰልተ ለሐበረ ምዲር ምዴርየት ሞልቂ አሰይድ ዘርአይ በርሄ፣ እግል አተረዶተ መዓወነት ናይ ክለን ጀሃት ሕኩመት ወመጅተማዕ እግል ትትወቀል ተሐሰበ። እተ መናሰበት ዲብ ወራታት ርያደት በርናምጅ ምህሮ፣ ብድረ ዓዳት፣ ምህዞ ወስናዐት ለተዐወተው እግሎም ጀዋይዝ ተሀየበ። ዲብ ምዴርየት ሀይኮታ እዳራት ደዋይሕ ሊባንያይ ወግራሻ ዲብ ዮም 17 ማርስ ለዘልመት ዝሐፈት ወበረድ ለአትሓበረየ ዝላም ድቅብት ዲብ አዳም ወመምተለካት መደረት ክምሰል አጅሬት ወኪል ኤሪና ምነ ምዴርየት ሐበረ። እብለ ሐቆ አልዕሻ ለዘልመት ዝላም ድቅብት ዲብ እዳረት ደዋይሕ ሊባንያይ ወደ 58 ሰነት እናስ ውሒዝ ነስእ ዲብ ሀላ፣ ዲብ እዳረት ደዋይሕ ግራሻ ህዬ፣ ስስ አፍሱል ናይ መድረሰት ወክልኦት መክዘን ዚንጎታቱ ሰበት ገልጸጸ፣ ዲብ ቀበቱ ለዐለ አክትበት ወወሳይቅ ምን መንፈዐት በረ ክምሰል ገብአ፣ ምዲር መድረሰት ግራሻ መምህር መሕሙድ መሐመድ ሐበረ። መመቅረሓይ ሸቅል እዳረት ደዋይሕ ግራሻ አሰይድ መሐመድ ዐሊ አድም እብ ጀህቱ፣ ሳዐት 9 ምሴ ለዘልመት ወላዊል ለትሓበረ ዲበ ድቅብት ወዲብ ኢሒና ለመጸት ዝላም፣ 15 ትክል ክምሰል አውደቀት እት ለሐብር፣ ስካን ምን እለ ለትመስል ብቆት ዝላም እግል ልድሐኖ መትደጋግ እግል ሊደው ወአብያቶም እግል ለአትሳኑ ትፋና። ምን ተለፍዝዮን ኤረትርያ ሐቆ እለ መዐደይት ህዬ እብ አክባር ካርጅ አቀብለኩም። እብ ድግማን አርሕብ ብኩም። ዩክሬን እግል አድሐኖት ገብእ ለጸንሐት ፊራር ዐስከርየት ዲብ ብቆት ትትካሬ ክምሰል ህሌት ወዚር ድፋዕ አሜሪካ ሎይድ ኦስቲን ሐበረ። ሎይድ ኦስቲን እሊ ለሐበረ፣ አዕዳእ ኔቶ ላተን ድወል ዲብለ ዱለት እግል ልንደአሃ ለወጅበን ቅያስ ሰዳይት ክምሰል ናቅሰት ሸክወቱ ዲብ ቀድም ቱ። አሜሪካ ዩክሬን እግል ተአድሕን ገዛፍ ሰዳይት ዐስከርየት ወደ ክምሰል ህሌት እንደ ሐበረ ህዬ፣ ለፊራሮ እበይና እግል ተአተላልያ ምን ቅድረተ ወለዐል ክምሰልቱ አፍሀመ። አንቀሶት ሰዳይት ዐስከርየት ድወል ምውዳቅ ጸሓይ፣ ዲብ ዐስከርያይ መትቀዳም ዩክሬን ሀጎጋይ ክምሰል አምጽአ ለበዐል ሰልጠት አምሪኪ ሕቡር ህለ። ብዝሓት ድወል ኔቶ እግል ዩክሬን ለወድያሀ ሰዳይት ዐስከርየት ምን መቅደረተን ወለዐል ክምሰልተ እንደ ሐበረያ፣ እግል ለአብጥራሀ ክምሰልቱ ዲብ ለሐዝራ ጻንሓተን። አሜሪካ ሐርብ ዩክሬን ምን ለአነብት ወሐር ሌጣ እግለ ደውለት ዝያድ 100 ቢልዮን ዶላር ለትትቀየም ቅያስ ሰዳይት ዐስከርየት ክምሰል ወዴት ተቃሪር ለአፍህም። ምናተ ለሰዳይት ሓለት ዩክሬን ምን ኬለሞት ወኬን ምራድ ድወል ምውዳቅ ጸሓይ እግል ተአትምም ክምሰል ኢቀድረት ናይ ቅሩብ መተቅብለት ለሐብሮ። አሜሪካ ዲብ ቀድየት በሐር ግብለት ቻይና ላዋሽ እደይ ትወዴ ክምሰል ህሌት ጅምሁርየት ቻይና ሸክወተ ቀደመት። እሊ ለትሐበረ ዲብ ዮም 19 ማርስ ዲብ ፊሊፒንስ ጀውለት ለወደ ስክርቴር ሕስር ካርጅየት አሜሪካ አንቶኒ ብሊንከን፣ ደውለቱ እግል ፊሊፒንስ ለተትሐዘ ሰዳይት ዐስከርየት ወአምን ክምሰል ትወዴ እግለ ዶል ሐበራቱ። ሸሬሕ አንቶኒ ብሊንከን፣ ምስለ ዲብ በሐር ግብለት ቻይና ክልቀት ለህሌት ቅድየት ምልክየት ለልትጻበጥ ክምሰልቱ ለሸርሐት ውዛረት ካርጅየት ቻይና፣ ደውለታ እግለ ተጠውራት እብ ሕስር ዛይድ ክምሰል ታብዕ ፍህምት ህሌት። ቀድየት ምልክየት በሐር ቻይና እግል አሜሪከ ክምሰል ኢትከስስ ለሐዘረት ውዛረት ካርጅየት ቻይና፣ እዴሃ ምን ላዋሽ እግል ትትጀመል ተሐዝረ ህሌት። ጅምሁርየት ቻይና፣ ፊሊፒንስ፣ ማሌዥያ፣ ቬትናም ወብሩነይ ዲብለ በሐር ምልክየት ክምሰል በን ለትካሐደ ድወል ዲብ ገብአ፣ ቻይና ለዐበ ክፋል ናይለ በሐር ክምሰል ትመልክ ቱ ለትሐብር። አሜሪካ ዲብ ፍንጌለ ድወል ክልቅት ለህሌት ኢመፋሀመት እንዴ አንተሀዘት፣ ዲብለ ድዋራት ሀለዮተ እግል ተአድምን ለዐል ወተሐት ዲብ ትብል ተአለውብጥ ክምሰል ህሌት ሰሐፊይን ምነ ባካት ለሀይ ለሐብሮ። ጅምሁርየት ቻይና ዲብ ወሬሕ ትወድዩ ለህሌት ሕፍዝ ፈዳእ እግል አስፈዮት ለአትከድም ሳተላይት እብ ዐውተ ክምሰል ፌተተት አመረት። ለዲብ አቅሊም ዩናን ለሀለ መርከዝ ምኑ ለአትነደአ ሳተላይት ፈዳኢን ዲብ ፍንጌ እርድ ወወሬሕ እግል ሊደዋ ለቀድሮ መትባዳል ሐብሬ ለትከድም ክምሰልታመ እሙር ሀላ። እብሊ ህዬ ለወራታት ፍዳእ ጅምሁርየት ቻይና ዲብ ወሬሕ ትወድዩ ለህሌት ሕፍዝ እግል ልትዐወት ሴድያይ ክምሰልቱ ምን አዜ ተሐብር ህሌት። ጅምሁርየት ቻይና ዲብ ሰነት 2019 እግለ ጽልሙት ለዐለ ክፋል ወሬሕ ሳተላይት ክምሰል ነድአት ለልትአመር ዲብ ገብእ፣ ዲብ ሰነት 2026 ክምሰልሁመ ዲብ ሰነት 2028 ዲብ ወሬሕ እለ ለትመስል ብጽሐት እግል ቲደ ክምሰልቱመ እትእምርት ህሌት። ጅምሁርየት ቻይና ሐቆ ስስ ሰነት መጃል ፈዳእ እግል ትምለክ ለትቀድር ደውለት ክምሰልታመ ልትጌመም ሀላ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እግል እትገምግልኩም። ርኢስ እስያስ አፈወርቂ አስክ ርኢስ ቭላድሚር ፑቲን ልእከት አሰናይ ነድአ። 36 ሰነት መደውሻሽ ናደው እዝ እብ ነያረት ተዐየደት። ዲብ ምዴርየት ሀይኮተ ዝላም ድቅብት መደረት አጅሬት። አሜሪካ ፊራር ዐስከርየት ዩክሬን ዲብ ብቆት ትትካረ ክምሰል ህሌት ሸከ ህሌት። ቻይና ለአዋሽ እደይ አሜሪካ ዲብ ቀድየት በሐር ግብለት ቻይና አትዐገበት። ዲብ ወሬሕ ሕፍዝ ለትወደ ሳተላይት አስክ ፈዳእ ክምሰል ነድአት ቻይና አትአመረት። ሓይሳም ወሓይሳት ናይ እለ ሰዓት አክባር እትለ ተምም፣ ምሴት ኬሮ በርከት ምስል ለተሌ በራምጃትና።